መጽሐፈ ነገሥት ቀዳማዊ ምዕራፍ 1። ወዳዊትሰ ንጉሥ ልህቀ ወኀለፈ መዋዕሊሁ ወይከድንዎ አልባሰ ወኢያመውቆ። ወይቤሉ ደቁ ለዳዊት ይኅሥሡ ለእግዚእነ ንጉሥ ወለተ ድንግለ ወያምጽእዋ ኀበ ንጉሥ ትኅድር ወትስክብ ምስሌሁ ውስተ ሕፅኑ ወትሕቅፎ ወታስተማውቆ ለእግዚእነ ንጉሥ ወይመውቅ። ወኀሠሡ ወለተ ሠናይተ እምኵሉ ደወለ እስራኤል ወረከቡ አቢሳሃ ሱነማዊተ ወወሰድዋ ኀበ ንጉሥ። ወወለትሰ ሠናይት ጥቀ ወነበረት ትትለአኮ ወተሐቅፎ ለንጉሥ ወንጉሥሰ ኢያእመራ። ወአዶንያስ ወልደ ሐጊት ተንሥአ ወይቤ አነ እነግሥ። ወገብረ ሎቱ ሰረገላተ ወአፍራሰ ወ50 ብእሴ እለ ይረውጹ ቅድሜሁ። ወግሙራ ኢከልኦ አቡሁ ወኢይቤሎ ለምንት ትገብር ከመዝ። ወሠናይ ውእቱኒ ወላህይ ገጹ ፈድፋደ ወኪያሁ ወለዶ እምድኅረ አቤሴሎም። ወኵሉ ምክሩ ምስለ ኢዮአብ ወልደ ሶርህያ ወምስለ አብያታር ካህን ውእቶሙኒ ተለውዎ ለአዶንያስ ወረድእዎ። ወሳዶቅሰ ካህን ወብንያስ ወልደ ዮዳሄ ወናታን ነቢይ ወሳሚ ወሬሲ ደቂቀ ኃይሉ ለዳዊት ይተልውዎ ለአዶንያስ። ወጠብሐ አዶንያስ አባግዐ ወአጣሌ ወአልህምተ በኀበ ኤልቲ ዘዘኤልቲ ዘይምአኀዘ ዐይነ ምድር እምድረ ዘይምአኀዘ ዐይነ ምድረ ሮጌል። ወጸውዐ ኵሎ አኀዊሁ ደቂቀ ንጉሥ ወኵሎ ጽኑዓነ ይሁዳ ደቂቀ ንጉሥ ወለናታንሰ ነቢይ ወለብንያስ ወለጽኑዓኒሆሙ ወለሰሎሞን እኁሁ ኢጸውዖሙ። ወይቤላ ናታን ለቤርሳቤህ እሙ ለሰሎሞን እንዘ ይብል ኢሰማዕኪኑ ከመ ነግሠ አዶንያስ ወልደ ሐጊት ወእግዚእነሰ ዳዊት ኢያእመረ። ወይእዜኒ ንዒ እምክርኪ ምክረ ወታድኅኒ ነፍሰኪ ወነፍሰ ሰሎሞን ወልድኪ። ንዒ ሑሪ ኀበ ዳዊት ንጉሥ ወትብልዮ አኮኑ አንተ እግዚእየ መሐልከ በአምላክከ ለአመትከ እንዘ ትብል ወልድኪ ሰሎሞን ይነግሥ እምድኅሬየ ወውእቱ ይነብር ዲበ መንበርየ ወእፎ ነግሠ አዶንያስ። ወእንዘ አንቲ ትትናገሪ ምስለ ንጉሥ በህየ እበውእ አነሂ ድኅሬኪ ወእፌጽም ነገረኪ። ወቦአት ቤርሳቤህ ኀበ ንጉሥ ውስተ ጽርሕ ወንጉሥሰ ልህቀ ጥቀ ወአቢሳ ሱነማዊት ትትለአኮ ለንጉሥ። ወደነነት ቤርሳቤህ ወሰገደት ለንጉሥ። ወይቤላ ንጉሥ ምንተ ኮንኪ? ወትቤሎ እግዚእየ ንጉሥ አንተ መሐልከ በእግዚአብሔር አምላክከ ለአመትከ እንዘ ትብል ከመ ወልድኪ ሰሎሞን ይነግሥ እምድኅሬየ ወውእቱ ይነብር ዲበ መንበርየ። ወናሁ ይእዜ ነግሠ አዶንያስ ወአንተሰ እግዚእየ ንጉሥ ኢያእመርከ። ወጠብሐ አልህምተ ወአባግዐ ወአጣሌ ብዙኃነ ወጸውዐ ኵሎ ደቂቀ ንጉሥ ወለአብያታር ካህን ወለኢዮአብ መልአከ ኃይል ወለሰሎሞንሰ ገብርከ ኢጸውዖሙ። ወኪያከ እግዚእየ ንጉሥ አዕይንተ ኵሉ እስራኤል ይሴፈዋ ከመ ታይድዖሙ መኑ ይነብር ዲበ መንበረ እግዚእየ ንጉሥ እምድኅሬከ። ወእምከመ ሰከበ እግዚእየ ንጉሥ ምስለ አበዊሁ ንከውን አነ ወሰሎሞን ወልድየ ኃጥአነ። ወእንዘ ዓዲ ትትናገር ይእቲ ምስለ ንጉሥ መጽአ ናታን ነቢይ ወነገርዎ ለንጉሥ እንዘ ይብሉ ናሁ ናታን ነቢይ መጽአ። ወቦአ ቅድመ ንጉሥ ወሰገደ ለንጉሥ በገጹ ውስተ ምድር። ወይቤሎ ናታን ነቢይ እግዚእየ ንጉሥ አንተኑ ትቤ አዶንያስ ይነግሥ እምድኅሬየ ወውእቱ ይንበር ዲበ መንበርየ እስመ ወረደ ዮም ወጠብሐ ወሦዐ አልህምተ ወአባግዐ ወአጣሌ ብዙኃ ወጸውዖሙ ለኵሎሙ ደቂቀ ንጉሥ ወለመላእክተ ኃይል ወለአብያታር ካህን ወሀለዉ ይበልዑ ወይሰትዩ በቅድሜሁ ወይቤልዎ ሕየው አበ ነጋሢ አዶንያስ። ወኪያየሰ ገብረከ ወሳዶቅሃ ካህነ ወብንያስሃ ወልደ ዮዳሄ ወሰሎሞንሃ ወልደከ ይጸውዓ። ለእመ እምኀበ እግዚእየ ንጉሥ ኮነ ዝንቱ ነገር ለምንት ኢነገርኮ ለገብርከ? ከመ መኑ ይነብር ዲበ መንበርከ እግዚእየ ንጉሥ እምድኅሬከ? ወአውሥአ ዳዊት ንጉሥ ወይቤ ጸውዕዋ ለቤርሳቤህ። ወጸውዕዋ ወቦአት ወቆመት ቅድመ ንጉሥ። ወመሐለ ንጉሥ ወይቤ ሕያው እግዚአብሔር አምላከ እስራኤል ዘቤዘዋ ለነፍስየ እምኵሉ ምንዳቤየ በከመ መሐልኩ ለኪ በቅድመ እግዚአብሔር አምላከ እስራኤል እንዘ እብል ከመ ሰሎሞን ወልድኪ ይነግሥ እምድኅሬየ ወውእቱ ይነብር ዲበ መንበርየ ህየንቴየ ከመ ከማሁ እገብር ዮም በዛቲ ዕለት። ወደነነት ቤርሳቤህ በገጻ ውስተ ምድር ወሰገደት ለንጉሥ ወትቤ ሕየው እግዚእየ ንጉሥ ዳዊት ለዓለም። ወይቤ ዳዊት ንጉሥ ጸውዑ ሊተ ሳዶቅሃ ካህነ ወብንያስሃ ወልደ ዮዳሄ ወናታንሃ ነቢየ ወኬልቲ ወፌልቲ። ወቦኡ ኀበ ንጉሥ። ወይቤሎሙ ንጉሥ ንሥኡ አግብርተ እግዚእክሙ ምስሌክሙ ወአጽንዕዎ ለወልድየ ሰሎሞን ዲበ በቅልየ ወአውርድዎ ውስተ ግዮን ወቅብእዎ በህየ ሳዶቅ ካህን ወዮናታን ነቢይ ወአንግሥዎ ላዕለ እስራኤል ወንፍሑ ቀርነ ወበሉ ሕየው አበ ነጋሢ ሰሎሞን። ወዕርጉ ወትልውዎ ወይባእ ወይንበር ዲበ መንበርየ ወውእቱ ይንግሥ ህየንቴየ ወአነ አዘዝኩ ይንግሥ ላዕለ እስራኤል ወይሁዳ። ወአውሥኦ ብንያስ ወልደ ዮዳሄ ለንጉሥ ወይቤሎ ይኩን ከማሁ ምእመነ ወይረሲ እግዚአብሔር ለእግዚእየ ንጉሥ በከመ ሀለወ እግዚአብሔር ምስለ እግዚእየ ንጉሥ ከማሁ ምስለ ሰሎሞንሂ የሀሉ ወይዕበይ መንበሩ እመንበርከ እግዚእየ ንጉሥ ዳዊት። ወወረዱ ሳዶቅ ካህን ወናታን ነቢይ ወብንያስ ወልደ ዮዳሄ ወኬልቲ ወፌልቲ ወአጽዓንዎ ለሰሎሞን ላዕለ በቅለ ንጉሥ ዳዊት ወወሰድዎ ውስተ ግዮን። ወነሥአ ሳዶቅ ካህን ቀርነ ቅብእ እምደብተራ ወቀብኦ ለሰሎሞን። ወነፍሑ ቀርነ ወይቤሉ ኵሉ ሕዝብ ሕየው አበ ነጋሢ ሰሎሞን። ወዐርጉ ኵሉ ሕዝብ ወተለውዎ ወዘበጡ ከበሮ ወመሰንቆ ወተፈሥሑ ዐቢየ ፍሥሐ ወደንገፀት ምድር እምቃሎሙ። ወሰምዐ አዶንያስ ወኵሎሙ ጽውዓኒሁ ወእሙንቱሰ አኅለቁ ምሳሐ። ወሰምዐ ኢዮአብ ቃለ ቀርን ወይቤ ምንት ውእቱ ዝንቱ ድምፀ ሀገር? ወእንዘ ዓዲ ይትናገር ውእቱ ናሁ ዮናታን ወልደ አብያታር ካህን ቦአ ወይቤሎ አዶንያስ ባእ ኀበ ብእሴ ኃይል አንተ ወሠናየ ትዜኑ። ወአውሥአ ዮናታን ወይቤ አንገሦ እግዚእነ ንጉሥ ዳዊት ለሰሎሞን ወፈነወ ንጉሥ ምስሌሁ ሳዶቅሃ ካህነ ወናታንሃ ነቢየ ወብንያስሃ ወልደ ዮዳሄ ወኬልቲ ወፌልቲ ወአጽዓንዎ ላዕለ በቅለ ንጉሥ ወቀብእዎ ሳዶቅ ካህን ወናታን ነቢይ ወአንገሥዎ በግዮን ወዐርጉ እምህየ እንዘ ይትፌሥሑ ወደምፀት ሀገር። ወዝንቱ ውእቱ ነገር ዘሰማዕክሙ። ወነበረ ሰሎሞን ዲበ መንበረ መንግሥት ወቦኡ አግብርተ ንጉሥ ያእኵትዎ ለንጉሥ እግዚኦሙ ዳዊት ወይቤልዎ ያሠኒ እግዚአብሔር ላዕለ ስምዑ ለሰሎሞን ፈድፋደ እምነ ስምዕከ ወያዕብዮ እግዚአብሔር ለመንበሩ እምነ መንበርከ። ወሰገደ ንጉሥ በውስተ ምስካቡ። ወንጉሥኒ ከመዝ ይቤ ይትባረክ እግዚአብሔር አምላከ እስራኤል ዘወሀቦ ዮም ለገብሩ ዘርአ ዘይነብር ዲበ መንበርየ እንዘ ይሬእያ አዕይንትየ። ወፈርሁ ወተንሥኡ ኵሎሙ ጽውዓኒሁ ለአዶንያስ ወሖረ ብእሲ ብእሲ ፍኖቶ። ወአዶንያስኒ ፈርሀ እምቅድመ ገጹ ለሰሎሞን ወተንሥአ ወሖረ ወአኀዘ አቅርንተ ምሥዋዕ። ወአይድዕዎ ለሰሎሞን ወይቤልዎ ናሁ አዶንያስ ፈርሀ እምገጸ ንጉሥ ሰሎሞን ወአኀዘ አቅርንተ ምጽዋዕ ወይቤ ይምሐል ሊተ ሰሎሞን ዮም ከመ ኢይቅትለኒ በሐጺን። ወይቤ ሰሎሞን ለእመ ኮነ ወልደ ኃይል ኢትወድቅ እምነ ስዕርቱ ውስተ ምድር ወእመሰ ተረክበት እኪት በላዕሌሁ ይመውት። ወለአከ ሰሎሞን ንጉሥ ወአውረድዎ እመልዕልተ ምጽዋዕ ወቦአ ወሰገደ ለንጉሥ ሰሎሞን ወይቤሎ ሰሎሞን እቱ ቤተከ።